ມາໄຂຂໍ້ຂ້ອງປະເດັນເນາະ ທີ່ມີຄົນຖາມມາ ຫຼືວ່າຊຸບຊິບນິນທາເນາະ ວ່າອາຊີບຄຣີເອເຕີເນີ້ຍ ມັນມີລາຍໄດ້ເປັນເດືອນ ເດືອນລະເທົ່າໃດ ຫຼືວ່າມັນໄດ້ຈັ່ງໃດ ຫຼືວ່າມັນໄດ້ເປັນກອບເປັນກຳ ຫຼືວ່າເຂົາຈຸເຂົາຫຼອກວ່າ ຫຼືວ່າໄປຖ່າຍຄລິບເນີ້ຍ ຈະເອົາອັນນັ້ນໄປຂາຍ ອັນນີ້ໄປຂາຍ ມັນໄດ້ຈັ່ງໃດ? ໂອ້ຍເນາະ ຢາກຈະຮູ້ກັນບໍ? ດຽວວັນນີ້ຈະບອກຄືເນາະ ວ່າມັນໄດ້ຈັ່ງໃດ. ເປັນຄຣີເອເຕີມັນກໍບໍ່ໃຊ່ບອກວ່າ ເດືອນນີ້ໄດ້ເທົ່າໃດ. ມັນບໍ່ໄດ້ຮັບຈ້າງເປັນລາຍວັນ. ມັນລົງເປັນຄລິບ 10 ວັນໄດ້ເທື່ອບໍ? ກໍບໍ່ແມ່ນ. ມັນໄດ້ເປັນເດືອນ ມັນກໍຕັດວິກເໝືອນກັນ. ເຂົາກໍມີຕັດວິກກໍດູ ວັນນັ້ນວັນນີ້ຕັດວິກ ເຂົາກໍລວມຫຼຽນລວມເຊັນໃຫ້ດູ ມັນບໍ່ໂກງ ມັນບໍ່ເຄີຍໂກງເລີຍ. ເຂົາແປະ ແປະ ແປະ ພຽງແຕ່ວ່າຈະມີຄອນເທັນດີ ໃຫ້ໜ້າຊົມໜ້າພໍວ່າເທົ່ານັ້ນເອງ. ເດືອນໜຶ່ງມັນກໍບໍ່ໃຊ່ໄດ້ເລີຍ 2 ເດືອນກໍບໍ່ໄດ້ເລີຍ. ຖ້າຄລິບຄຸນບໍ່ປັງ ຄຸນບໍ່ໃຊ່ໄດ້. 2 ປີກໍບໍ່ໄດ້ ຖ້າຄລິບບໍ່ປັງ. ຖ້າຄລິບບໍ່ແຕກ 3 ປີຄຸນກໍບໍ່ໄດ້ ບໍ່ມີສິດທີ່ຈະໄດ້ເລີຍ. ແຕ່ບາງຄົນທຳຄລິບມາເດືອນ 2 ເດືອນ ຜ່ານການສ້າງລາຍໄດ້ຈາກເນື້ອຫາຂຶ້ນມາ ຄລິບເຂົາແຕກ ຄລິບເຂົາປັງ 100 ລ້ານວິວ ເຂົາໄດ້ເງິນ ນີ້ເຂົາໄດ້ກັນ 7-8 ແສນ 2 ແສນ 3 ແສນ 50,000 60,000 ອັນນັ້ນເປັນບຸນຂອງເຂົາ ເປັນວາສະໜາຂອງເຂົາ. ມັນລະບຸບໍ່ໄດ້ວ່າຈະໄດ້ກ່ອນ ຫຼືວ່າໄດ້ຫຼັງ ຫຼືວ່າຈະໄດ້ຕອນໄໜ. ມັນຢູ່ທີ່ຄວາມສາມາດ. ທຳໜັກກໍໄດ້ໜັກ ຄົນໝັ່ນ ຄົນຂີ້ຄ້ານ ທຳໜ້ອຍກໍໄດ້ໜ້ອຍ. ຮູ້ໄວ້ ບໍ່ໃຊ່ນອນຢູ່ບ້ານມັນຄ່ຳ ມັນຄ່ຳ ບໍ່ໄປຮັບຈ້າງກໍບໍ່ໄດ້ສັກບາດ. ແຕ່ອັນນີ້ເຮົາລົງຄລິບໄປ ເຮົາກໍຍັງມີຫວັງທີ່ຄລິບຈະແຕກ ຄລິບຈະປັງວະລະ. ມັນເປັນຊີ້. ໂອ້ຍ ວັນນີ້ໃສ່ອາລົມຂະໜາດ ແມ່ນຫຍັງມາຄາໃຈ ຢາກຈະຖາມກໍມາຖາມເລີຍວັນເນີ້ຍ ຈະຕອບໄຂຂໍ້ທຸກປະເດັນເລີຍ. ໂອ້ຍ ງຶດຫຼາຍ. ອີ່ພໍ່ອີ່ແມ່ເຫີຍ ເກີດຄລິບແຕກຄລິບປັງຂຶ້ນມານະ ຮູ້ຈັກກັນຕອນນີ້. ດຽວຄລິບແຕກຂຶ້ນມານີ້ຈະບໍ່ຮູ້ຈັກກັນນະ. ດຽວເປັນຄຣີເອເຕີໃຫຍ່ແລ້ວຈະຍ້ອງ. ໂອ້ຍ ກໍສູ້ກັນໄປນັ້ນນະກະ ບໍ່ສູ້ແລ້ວມັນຈະໄດ້ບໍ? ມັນລອຍມາບົນອາກາດໄດ້ບໍ? ຖ້າຄລິບແຕກອະ ເງິນບົນອາກາດມີຢູ່ຈິງ ເຮົາກໍໄດ້ເບີກໄດ້ຖອນແລ້ວ ລອບໜຶ່ງ. ບັດນີ້ໃກ້ຈະຄົບແລ້ວ 100 ຫຼຽນ ໄດ້ໜັກໄດ້ໜ້ອຍກໍໄດ້ ຄ່າຊູລົດ ຄ່າກະປິ ຄ່າຫະ ຄ່ານ້ຳປາ. ກໍແຍກກັນໄປເລີຍ ຖ້າບໍ່ແຍກກໍບໍ່ໄດ້. ບໍ່ສູ້ແລ້ວມັນຈະໄດ້ບໍ? ນອນຢູ່ບໍ່ໄດ້ມັນຈະໄດ້ບໍ? ຕະເອະ ຫາຍຄາໃຈແລ້ວຍັງ?